መርሐባ ብኩም ሐይሳም ወሐይሳት መተቅብለትና፣ ናይ እላ ሰዓት ለአኽባር ቀበት ዐድ ወኻርጅ እግል ቀድም እግልኩም ቱ። ከሰልፍ ለዐባይ አርእስ ለአኽባር። ሙጅተማዓት ምስኩናም ለቡ ሕሽመት እግል ለአተላልያ መትፋቀዲ ትቀደማ። እት አንቶር መሻረከት ደረሳ ዲብ ተዕሊም ፍገሪት ሰኔት ትረከበት ምና። ዲብ ኩዌት ወኢጣልያ ወራታት ዲፕሎማስየት ገቢል ትሰርገላ። ሩስያ እት ዩክሬን መነዕ ክምሰል ትቀርር ሐበረት። ኢመስኩበት ናይጄርያ ምን መራቀበት ጄሽ ናይለ ዐድ ትፈግር ህሌት። ቻይና ለዐቤት በረት እግል አሜሪካ ክምሰልታ ሸርሐ። ሙጅተማዓት ምስኩናም እብ ዓመት ምሔርበት ምስኩናም ሐርብ ህዬኒ እብ ፍንቱይ ለቡ ሕሽመት እት አግማም እግል ለዐድዩ እት እቅሊም ቅብለት በሐር ቀያሕ እተ ለገብአ እጅትማዕ መትፋቀዲ ትቀደመ። እተ መናሰበት እተ እብ መናሰበት 25 ሰነት መትአሳስ ማሕበር ወጠን ምስኩናም ሐርብ ኤርትርያ እት ዮም 31 ኦክቶበር እተ ለገብአ እሕትፋል፣ ሓክም እቅሊም ቅብለት በሐር ቀያሕ ብርጋዴር ጀነራል ተኽለ ልብሱ ምስኩናም ምሔርበት መፍርየት እግል ልግብኦ ለገብአ ጅህድ ለተአትናይት ፍገሪት ትትረከብ ምኑ ክምሰል ህሌት ዲብ ሸርሕ፣ እዳረት እቅሊም ቅብለት በሐር ቀያሕ እት መጦር ማሕበር ወአንፋሩ እንደ ገብአት ጠለባቶም እግል ተአትምም ዱሊት ክምሰል ተአከደ። ረኢስ ማሕበር ወጠን ምሔርበት ምስኩናም ሐርብ ኤርትርያ መምህር ገብረብርሃን እያሱ እብ ተረቱ፣ ምስኩናም ሐርብ አርወሐቶም እንደ ቀድረው፣ ማሕበር እት ለትፈናተ ወራታት ትጃረት፣ ሐርስ ወብዕድ እንደ ትፈረረው እግል ልሽቀው ክምሰልሁመ፣ መጋድዖም እት አርሀዮት መቅደረቱ ለሰምሑ ጅህድ ክምሰል ወደ እት ለሐብር፣ ሙጅተማዕ ወብዕዳም ሰብ ሽርከት ዶሮም እግል ለአዚዶ ትፋና። ሙሽተረከት እብ ተረቶም እት ከደማት ሸዐብ እግል ምስኩናም መትሐሳር እግል ልትሀየቦ፣ እት ሐርስ ለልትፈረሮ ምስኩናም መትሐሳር ፍንቱይ እግል ልግበእ እግሎም፣ መትነዛም ምስኩናም እት ብሩር ህዬኒ ዝያድ እግል ልትከደም እሉ ለልብል ወብዕድ አራእ ቀደመው። እት ሙዴርየት ጋሽ ለዓል እዳረት ደዋይሕ አንቶሬ ለትትረከብ መድረሰት እብትዳእየት ወምግባይት ደረጀት ዴጄ፣ ብዝሐ ደረሳሃ ምስል ናይ ደዓም ልትረአ ዲብ ሀላ፣ እብ ዝያድ 80% ዐቦት ክምሰል አርአት ሐበራ። ሙዲር ለመድረሰት መምህር ሀብተ ሚካኤል ምናሴ እግል ኤሪና እተ ለሀበየ ሐብሬ፣ ለአሰጀለት ለተአትናይት ዐቦት እት መትከምካም ደገጊት ለገብአት ፋዝዖት እግል ልተላለ ክምሰልቱ ሸርሐ። ለመድረሰት ምን አንቶሬ ለዓል ወተሐት ኩርባዮ ዴዳ፣ ኩርባዮ ደቂ ሸሓይ፣ አውቴተ ክምሰልሁመ ምን ቴኬዙ ወቤሬፋዮ እግል ለመጽኦ ደረሳ ክድመት ተሀይብ ክምሰል ህሌት ለሐበረ መምህር ሀብተ ሚካኤል፣ ምስል ወሱክ ዐቦት ደረሳ፣ ቀድየት ሙደርሲን ወአፍሱል ተድሪስ መትሐሳር ለለአትሐዝዩ ክምሰልቱ ሐበረው። እግል መጋድዕ ናይ ዶሉ ፍታሕ እግል ልትረከብ እሉ፣ ሸዐብ ለዐድ ሙደርሲን እንደ የመመ ወሱክ ዐፍሽ እንደ በና ዶር ለአገደ ምንመ ሀላ፣ እሊ ላኪን ፍታሕ አሳስ ለለአመጽእ ሰበት ኢኮን፣ ለትከሰሰ ጀሀት ፍታሕ ሻፍግ እግል ትባስር ትፋና። ነፈር ለጅነት ዋልዴን ናይለ መድረሰት አሰይድ ክብረአብ ዳንኤል እብ ተረቱ፣ ለእግል ወዱ ሀለው ጅህድ ልተላለ ምንመ ሀላ፣ ለኢተመ ወራታት ብናእ ናይለ መድረሰት እግል ልትሰርገል ትፋና። እት ሰነት 1974 እብ 72 ደረሰ ለአንበተት መድረሰት አወላይት ወምግባይት ደረጀት ዴጄ አንቶሬ፣ እትለ ሰነት ድራሰት 1660 ደረሳይ እንደ ትከበተት ክድመት ተሀይብ ክምሰል ህሌት ወሳይቅ አልአፍህም። ጃልየት ኤሪትርይን እት ኩዌት እብ መናሰበት አምዕል አፍሪቅያ እተ ለገብአ ዕፌ ትሻርክ ዲብ ህሌት፣ ማሕበር ወጠን አዋልድ አንሳት ኤሪትርያ ፈርዕ ኢጣልያ ህዬኒ፣ ባይአማል ህሌና መርሐለት ሐዳስ እቱ ለከድም ስታት ሽቁል አፍገራ። እት ዮም 30 ኦክቶበር እት ኩዌት እተ ለገብአ ወጃልያት ወሰፋራት ብዝሓት ድወል አፍሪቅያ ለሻረከየ እቱ ዕፌ አምዕል አፍሪቅያ፣ ጃልየት ኤሪትርይን ምስል አርዛቅ ስያሐት፣ በሐር ወርዝቅ ዓሰ፣ ዓዳት ወነባሪ ሸዐብ ኤሪትርያ ወብዕድ ለሸርሕ ጽበጥ ቀደመት። እሊ ክእነ እት ሀላ፣ ፈርዕ ማሕበር ወጠን አዋልድ አንሳት ኤሪትርያ እት ኢጣልያ እት ዮም 27 ወ28 ኦክቶበር እት መዲነት ቦሎንያ እተ ለወደዩ እጅትማዕ ናይ ሖል ጌማም ሽቁል ሰርገላ። ምን 13 መዳይን ኢጣልያ ለመጽአያ ወካይል ተጀሙዕ ናይለ ፈርዕ እት ፈዳብ ወሐዋን እንክር እቱ ለረከዘ ነቃሽ ሐቆለ ወደያ፣ እተ ነአቲ እተ ለህሌና መርሐለት ሰላም እበ ለተአደምዕ ገበይ እግል ልሽቄ ለለአተቅድር ስታት አፍገረያ። ረኢሰት ማሕበር ወጠን አዋልድ አንሳት ኤሪትርያ ዲብ ኢጣልያ ወኤሮፓ ሰይዳ ንግስቲ ጸጋይ እተ አስመዐተ ከሊመት፣ ለተጀሙዕ እት መዲነት ከረን ሰርጉሉ ለሀላ መሽሩዕ መርከዝ ተእሂል ምህናት አዋልድ አንሳት ባጽሐ ለሀላ ደረጀት እበ ከስስ ተውዴሕ ቀደመት። ሰፊር ደውለት ኤርትርያ እት ጅምሁርየት ኢጣልያ አሰይድ ፍስሐጽዮን ጴጥሮስ እብ ተረቱ፣ እብ ክሱስ ሓድር ተየልል ወጠን ወተጠውራት ሰላም እቱ ተውዲሕ ሐቆ ለሀባ፣ አንፋር ማሕበሮተን አዋልድ አንሳት ኤርትርያ ወራታተን ምስል እሊ ተጠውራት ዝያድ እግል ለአትመጣውራሁ መስኢት ክምሰል ገብእ እተን አፍሀማ። እተ እጅትማዕ ሰብ ሰልጠት መዲነት ቦሎንያ ልእኮታት ሰዳይት ክምሰል ቀደመው ለበጽሐተና ሐብረት አፍሀም። እት 11 እዳራት ደዋይሕ ሙዴርየት ገለብ ወሰማን እዳራት ደዋይሕ ሙዴርየት አስማጥ ምን ዮም 10 አስክ 29 ኦክቶበር ሕርያን መስኡሊን እዳራት ደዋይሕ መመቅርሐት ሽቁል ወልጃን ደገጊት ሰርገላ። ለሕርያን እግል ስዕ ሰነት እብ መትሰባል ከድመ ለጸንሐው ወብሕዳይስ እግል በደሎት ክምሰልቱ፣ መሻረከት ወመጃገረት አዋልድ አንሳት ህዬ ዛይደት ክምሰል ዐለት ወካይል ኤሪና ሐበረው። ሙዲሪን ናይላ ሙዲርያት እተ አስመዐወ ከሊመት፣ እት ወቅት ለሕርያን እብ ጀህት ለክርን ለሀበው አንፋር ለትረኤት ፈዛዐት እት ለሐምዶ፣ እሎም ለአዛሐት ለተሐረው ሐዳይስ እዳርይን አሰር ናይላ ቀደሚሆም ለዐለው እንደ ተለው፣ ለሐረዮም ሸዐብ እብ መትሰባል እግል ልክዶሙ ሸዐብ የኒ እተ እግሉ ሰርግሎ ወራታት እግል ልትዓወን ምስሎም ትፋነው። እት መዲነት ዐዲ ቀይሕ ሰብ መአሰሳት ወሸቃላ ሀይበት ከደማት ክምሰልሁመ ስካን ለሻረከው እቱ እት ዳፍዖት ሕማማት ለረከዘ መሓደራት ተሀየባ። እት ፈርዕ ውዛረት ዓፍየት ለአቅሊም መስኡል መሽሩዕ ራቀቦት HIV ኤድስ ወእብ ጅማዕ ለለዐዱ ብዕድ ሕማማት አሰይድ አሰፋው ገብረሚካኤል ለሕማማት እግል ራቀቦት ገብእ ለጸንሐ ጀህድ እት ለደሀረት ደረጀት ክሩይ ክምሰል ሀለ ዲብ ሸርሕ ለሕማም እግል ኢልትገስ ወለትወቀለት ደረጀት እግል ትሰጀል ክል ምዋጥን እብ ፈዛዐት እግል ልትሐረክ አትፋቀደ። እት እቅሊም ግብለት ሙዲር ዓም ቅስም ስያሐት አሰይደ አስመረት አብርሃ እብ ተረተ፣ ሰብ መአሰሳት ወሸቃለ ሀይበት ከደማት እግል ዘባይን እብ ገጽ ፋርሕ እግል ልትሐደሮ ወነዳፈት እባ እግል ልትሐሰሮ አትፋቀደት። እት ፈርዕ ውዛረት ዐመል ወደማነት እጅትማዕየት እቅሊም ግብለት መስኡል ውሕዳት ወዐመል አሰይድ ተስፋማርያም ገብረሂወት ህዬ፣ እት ቃኑን ሸቃላ ወፈዓልየቱ ክምሰልሁመ ዋጅባት ወሕቁቅ ሸቃላ ወሀይበት ሽቁል እቱ ለረከዘ ተውዲሕ ፋይሕ ቀደመ። ሐይሳም መተቅብለትና ሐቆላ መትዓደይት ዲብ አክባር ካርጅ እግል ንትዓዴ ቱ። ቀደም እላ እት ረአስ ዩክሬን መንዕ ለቀረረት ሩስያ፣ እቅትሳድ ለዐድ ለአመመ ሕድ ለሸብህ ምስዳራት እግል ትንሳእ ክምሰልቱ ሐበረት። ረኢስ ውዘራእ ሩስያ ድሚትሪ ሜድቬዴቭ፣ ዐዱ እት 68 ሸሪካት ወ322 አፍራድ ናይ ዩክሬን መንዕ ሐዲስ እግል ትቀርር ለተቅድራ ወረቀት ዮም 1 ኖቨምበር ክምሰል ፈረመት እተ ሸርሐ። ለመንዕ ሐዲስ በሊስ ናይላ ዩክሬን ሰነት 2014 ሩስያ ለቀረረቱ መንዕ እቅትሳድ ክምሰልቱ ረኢስ ውዘራእ ሜድቬዴቭ ሐበረ። ሕኩመት ሩስያ ዩክሬን እት ረአስ ዐዳት መስኡል ህሌት ምስዳራት ምን ኢተአትካርሙ ወሱክ መንዕ እግል ትቀርር ክምሰል ቀድርመ ሕዙር ሀላ። እሊ መንዕ ምስዳራት እት ፍንገ ክልኢተን ለድወል ለሀላ ፍንጌር ዝያድ እግል ኬልሙ ክምሰል ቀድር ልትአመር። እትሓድ ኤውሮፓ እት ቀድየት ዩክሬን እት ረአስ ሩስያ መንዕ ሐቆ ለቀረረት፣ ሩስያ ሕድ ለሸብህ ምስዳራት ክምሰል ነስአት ለልትፈቀድ ቱ። ኢመስኩበት ሓለት ቅብለት ናይጄርያ ምን መራቀበት ጄሽ ናይለ ዐድ ትፈግር ክምሰል ህሌት፣ ምስለ ድዋራት ዕላቀት ለቦም ጀሃት ሐበረው። እሊ ለትሸርሐ እት ዮም 1 ኖቨምበር እት ድዋራት እበ ለጀረ ህጁም እንትሓር ዝያደ 15 ነፈር ሐቆ ለትቀተለው ቱ። ሕኩመት ናይጄርያ እተ ድዋራት ጀረ ለሀላ ትሉሉይ ህጁማት እግል ትክራዕ ጄሽ ክምሰል ፈረት ምንመ ትሸርሐ፣ እግል ትክርዑ ክምሰል ኢቀድረቱ ተቃሪር ለለአፍህሞ። ምን ሰነት 2009 እት ቅብለታይ ናይጄርያ ለልትሐረክ ቦኮ ሐራም እግል እሊ ህጁማት ሐዲስ ዋድዩ እግል ልግባእ ክምሰል ቀድር ሕኩመት ለዐድ ተሐብር። እተ ሐልፈ ስዕ ሰነት እት ድዋራት እበ ለጀረ ህጁማት እንትሓር ዐስሮታት አላፍ ክምሰል ትቀተለው ወዝያድ 2 ሚልዮን ክምሰል ትሸዕተረው ልትሐበር። ቻይና ለዐቤት ፈረት እት መስኩበት ወእቅትሳድ አሜሪካ ክምሰልታ ወዚር ኻርጅየት አሜሪካ ማይክ ፖምፒዮ ሸርሐ። ወዚር ፖምፒዮ እት ዮም 31 ኦክቶበር ለሀበዩ ሸርሕ፣ ቻይና እት ረአስ ዐዱ ለአጅሬቱ ዘማተ ምልክየት ፍክር አምኣት ቢልዮናት ዶላራት ከሳይር ክምሰል ሰበበ አፍሀመ። ቻይና ምን እሊ መዋዲት እግል ትትጀመል ለትላከ ማይክ ፖምፒዮ፣ ዐዱ እግል ትክርዑ ለአንበተቱ ምስዳራት ክምሰል ተአተላልዩ ሐበረ። ረኢስ ዶናልድ ትራምፕ አሜሪካ ምስል ቻይና ትወዲ ለጸንሐት መትባዳል ትጃረት ዝያድ 370 ቢልዮን ዶላር ከሳር ክምሰል አጅረታ ሕቡር ክምሰል ዐለ ለልትፈቀድ ቱ። ምናተ እብ አሜሪካ ፈግር ለሀላ ሐዲስ አትማራር ለትትጋረፍ ቻይና ምስል ኩለን ድወል ለትሳወ መትባዳል ትጃረት እግል ቲደ ክምሰል ተሐዜ ቱ ለለሐብር። ክልኢተን ለድወል እት ኖስ ኖሰን ለነስአው ምስዳራት ወሱክ ርሱማት እት ፍንጌህን ለትከለቀ ፍንጌር ትጃረት ክምሰል ኬልመዩ መኤምረት ለሐብሮ። ናይ እላ ሰዓት እላ አኽባር ዲብላ ታምም ሀላ።